ܕܡܠܢ̈ܐ، ܘܫܒܢܐ ܒܛܝܒܘܬܐ ܕܚܢܢܐ، ܬܐܘܡܝܐ، ܡܕܟܪܐ ܘܬܫܒܝܫܬܐ ܕܫܘܡܠܝ ܪ̈ܙܐ، ܫܘܟܢ̈ܐ ܪ̈ܘܚܢܝܐ. ܪܘܚܐ ܕܩܘܕܫܐ ܠܥܠܡܝܢ. ܥܒܕܐ ܠܡܪܝܐ ܥܦܪܐ ܘܫܡܗ، ܗܠܠܘܝܐ. ܥܒܕܐ ܠܡܪܝܐ ܥܦܪܐ ܘܫܡܗ. ܫܒܚܘ ܘܙܡܪ ܠܗ. ܫܒܚ ܠܫܡܐ ܕܩܘܕܫܗ. ܡܪܝܐ ܘܬܚܝܐ. ܕܡܪܬܝ ܕܥܒܕ. ܙܪܥܐ ܕܐܒܪܗܡ ܥܒܕܗ. ܗܘܝܐ ܡܪܝܐ ܐܠܗܐ. ܕܟܪ ܠܥܠܡ ܩܝܡܗ. ܕܐܟܝ ܡܩܝܡܗ ܥܡ ܐܒܪܗܡ. ܣܗܕܘܬܗ ܥܡ ܝܥܩܘܒ. ܡܪܐ ܕܠܐ ܩܬܠܝ ܐܪܥܐ ܕܟܢܥܢ. ܟܙܥܘܢ ܐܢ ܗܘܝܬܘܢ ܡܢܝܢܐ. ܗܠܚ ܡܢ ܥܡܐ ܠܥܡܐ. ܠܫܒܩ ܠܒܪܢܫܐ ܕܢܛܠܗ ܡܢܗ. ܠܐ ܕܩܪܒܢ ܠܡܫܝܚܐ. ܘܥܦܪܐ ܟܦܢܐ ܥܠ ܐܪܥܐ. ܫܕܪ ܩܕܡܝܗܘܢ ܓܒܪܐ. ܐܣܪ ܒܣܛܡܝ ܪܓܠܐ. ܕܡܐ ܕܫܪܬ ܡܠܬܗ. ܫܕܪ ܡܠܟܐ ܘܫܪܬ. ܡܪܐ ܥܠ ܒܝܬܗ ܘܫܠܝܛܐ ܥܠ ܟܠܗ ܩܢܝܢܗ. ܘܠܩܫܝܫ̈ܐ ܚܟܡ. ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܗܠܠܘܝܐ. ܗܠܠܘܝܐ. ܨܠܝ ܫܠܡܐ ܥܡܢ. ܝܐ ܩܕܝܫܐ ܡܩܕܫ ܩܘܕܣ، ܩܕܫ ܡܢ ܩܕܝܫ̈ܐ ܕܡܩܕܫ ܠܗ ܩܕܝܫܐܝܬ. ܩܕܫ ܡܪܢ ܘܐܠܗܢ ܗܝܟܠ ܢܦܫܬܢ، ܢܘܝܐ ܢܘܣܐ ܕܚܝ̈ܐ ܕܥܢܐ ܠܢ ܐܝܩܪ ܬܫܡܫܬܟ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܫܡܫܢܐ ܘܕܥܒܕܝ ܨܒܝܢܝ، ܡܕܒܚܐ ܡܪܝܐ ܚܝܠܬܢܐ ܦܝܫ ܒܟܪ ܡܪܡܬܐ، ܘܠܣܪܝܪ̈ܐ ܕܒܥܕܬܐ، ܟܠܠܬܢ ܒܐܝܩܪܐ ܫܝܢܐ ܘܫܠܡܐ ܢܟܝܪܐ، ܢܙܟܐ ܠܥܡܐ ܒܝ ܘܫܕܪ ܠܢ ܡܘܗܒܬܐ ܕܣܩܐ ܠܗܘ ܡܕܥܠܘ. ܨܠܝܢܢ. ܝܐ ܒܒܐ ܕܚܠܛܘܢ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܘܐܬܐ ܓܪܝܒܐ ܕܥܝܢܝܗܝ ܥܒܘܪܐ ܕܫܡܝܐ. ܫܦܥ ܛܝܒܘܬܟ ܡܪܢ ܥܠ ܒܝܬ ܣܒܘܬܟ. ܘܐܬܐ ܓܪܝܒܐ ܕܥܝܢܝܗܝ ܥܒܘܪܐ ܕܫܡܝܐ. ܥܝܢܐ ܕܥܒܕ̈ܐ ܠܘܬ ܡܪܝܗܝ. ܥܝܢܐ ܕܐܡܬܐ ܠܘܬ ܡܪܬܐ. ܥܝܢܝܢ ܠܘܬܟ ܡܪܝܐ ܐܠܗܐ. ܪܚܡ ܥܠܝ. ܪܚܡ ܥܠܝ ܡܪܝܐ، ܪܚܡ ܥܠܝ. ܘܚܫܝܛܘܬܐ ܫܡܥܢ. ܣܘܒܐ ܣܒܥܬ ܢܦܫܝ. ܒܘܝܐ ܩܕܡ ܘܣܚܢܝ. ܚܫܝܛܘܬܐ ܫܘܪܢܝ. ܫܦܥ ܛܝܒܘܬܟ ܡܪܢ ܥܠ ܒܝܬ ܣܒܘܬܟ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܡܢ ܥܠܡ ܘܥܕܡ ܠܥܠܡ، ܐܡܝܢ ܘܐܡܝܢ. ܫܦܥ ܛܝܒܘܬܟ ܡܪܢ ܥܠ ܒܝܬ ܣܒܘܬܟ. ܘܐܬܐ ܓܪܝܒܐ ܕܥܝܢܝܗܝ ܥܒܘܪܐ ܕܫܡܝܐ. ܥܝܢܐ ܕܥܒܕ̈ܐ ܠܘܬ ܡܪܝܗܝ. ܫܦܥ ܛܝܒܘܬܟ ܡܪܢ ܥܠ ܒܝܬ ܣܒܘܬܟ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܗܝ ܕܒܚܘܪܙܘܢ ܡܕܐ ܡܬܚܣܝܪ، ܗܝ ܡܠܝܐ ܒܡܣܛܘܝܢܘܬܐ ܕܐܠܗܐ ܐܒܐ، ܘܒܚܝܠܐ ܕܪܘܚܐ ܕܩܘܕܫܐ، ܕܗܘܐ ܥܡܢ ܒܟܠ ܥܕܢ. ܬܓܡܪ ܒܐܝܕܝܗܝ ܬܫܡܫܬܐ ܗܕܝ ܕܚܝܠܬܐ ܘܡܚܠܝܬܐ ܠܦܘܪܩܢܐ ܕܚܝܝܢ، ܗܫܐ ܘܒܟܠܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܡܪܝܐ ܐܠܗܐ ܚܝܠܬܢܐ، ܡܪܝܐ ܐܠܗܐ ܚܝܠܬܢܐ، ܕܝܠܩܝ ܥܕܬܐ ܩܕܝܫܬܐ ܩܐ ܬܘܠܝܩܝ، ܕܒܚܫܐ ܪܒܐ ܕܡܫܝܚܐ، ܐܙܕܘܢܐ ܕܥܢܐ ܕܡܪܥܝܬܐ، ܡܢ ܛܝܒܘܬܐ ܕܪܘܚܐ ܕܩܘܕܫܐ، ܗܘ ܕܐܝܬܘܗܝ ܟܕ ܒܪܟܝܢܐ ܕܐܠܗܘܬܟ ܡܫܒܚܬܐ. ܡܬܝܒܝ ܕܪܓܐ ܠܣܝܡܝܕܐ ܕܩܢܘܬܐ ܫܪܝܪܬܐ، ܘܡܪܚܡܢܘܬܐ ܩܡ ܐܫܘܝܬܝ ܠܒܨܝܪܘܬܐ ܕܟܝܢܢ ܚܠܫܐ. ܢܗܘܐ ܗܕܡ̈ܐ ܝܕܝܥ̈ܐ ܒܚܘܫܡܐ ܪܒܐ ܕܥܕܬܐ ܩܕܝܫܬܐ ܩܐ ܬܘܠܝܩܝ، ܘܢܫܡܫ ܥܘܕܪܢܐ ܪܘܚܢܝܐ ܠܢܦܫܬܐ ܕܡܗܝܡܢ̈ܐ. ܐܢܬ ܗܟܝܠ ܡܪܝ ܫܒܠܐ ܥܡ ܥܒܕܟ ܗܢܐ. ܛܝܒܘܬܟ ܘܪ̈ܚܡܝܟ ܘܚܢܢܟ ܟܠܗܘܢ ܝܘܡܬ̈ܐ ܕܚܝ̈ܐ ܡܪܐ ܕܟܠ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܥܝܢܝܟܘܢ ܠܡܪܘܡܐ ܥܠܝ، ܘܥܒܪ ܪ̈ܚܡܐ ܡܢ ܐܠܗܐ ܚܢܢܐ. ܥܠ ܒܢܝܡܝܢ ܩܫܝܫܐ ܕܡܬܣܝܡ ܘܡܛܟܣ ܣܥܘܪܐ ܠܥܕܬܐ ܕܐܠܗܐ. ܕܐܘܚܕܢܐ ܕܓܘܪܓܝܐ ܨܠܘ ܐܫܟܚܢ ܠܟ ܛܝܒܘ ܕܡܢ ܐܠܗܐ ܐܒܐ ܘܝܚܝܕܝܐ ܒܪܝ ܘܪܘܚܐ ܕܩܘܕܫܐ، ܟܝܢܐ ܐܠܗܝܐ ܕܠܐ ܥܒܝܕ، ܬܫܒܚܬܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܐ ܘܥܕܢܐ ܘܪܘܡܪܡܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܕܦܪܫ ܘܕܩܕܫ ܘܕܛܟܣ ܒܢܝܡܝܢ ܩܫܝܫܐ، ܠܥܒܕܐ ܕܣܗܕܘܬܐ ܘܠܥܒܕܐ ܕܥܕܬܐ ܕܐܠܗܐ ܕܠܐ ܕܦܪܫ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܩܪܝܒܘ ܡܪܝܐ ܠܝܠܐ ܡܩܪܐ ܠܗ ܩܘܫܬܐ ܘܥܡܐ ܕܨܒܝܢܐ ܕܚܠܐ. ܡܫܝܚܐ ܠܥܒܕܐ ܝܐ ܣܬܪ ܟܣܦܐ. ܟܠܗ ܥܒܕܢ̈ܐ ܕܚܝܠܐ ܓܘܪܐ، ܟܠܗ ܕܡܚܠܦܐ ܒܣܚܐ، ܟܠܗ ܕܚܡܙܢܐ ܒܠܫܢ̈ܐ، ܟܠܗ ܕܦܫܠܝ، ܕܘܝܕ ܒܪ ܡܚܠܦܐ ܒܘܫ ܓܘܪܐ، ܘܐܕܝܐ ܒܬ ܡܚܙܢ ܐܝܕܐ ܡܚܠܦܐ. ܪܓܠܐ ܢܦܠ، ܢܝܒܬ̈ܐ ܒܬ ܒܛܠܝ ܘܠܫܢ̈ܐ ܒܬ ܫܬܩܝ. ܥܕܬܐ ܒܬ ܒܛܠܐ، ܣܒܒ ܚܕ ܓܗܐ ܟܐ ܝܕܥ ܘܚܕ ܓܗܐ ܟܐ ܢܦܠ. ܐܝܢܐ ܐܝܡܢ ܐܬܝܐ ܟܡܝܠܘܬܐ، ܗܝܓܗ ܒܬ ܒܛܠ ܗܘ ܕܠܐ ܝܗܘܐ ܟܡܝܠ. ܐܝܡܢ ܕܝܠܦܢ ܗܘܐ، ܐܝܟ ܝܠܐ ܟܐ ܗܡܙܡܢ ܗܘܐ، ܐܝܟ ܝܠܐ ܟܐ ܚܫܒܢ ܗܘܐ ܘܐܝܟ ܝܠܐ ܟܐ ܦܪܡܢ ܗܘܐ. ܐܝܢܐ ܐܝܡܢ ܕܗܘܐ ܠܝ ܓܘܪܐ، ܦܘܬܠܐ ܠܝ ܡܢܕܝܢ̈ܐ ܕܝܠܘܬܐ. ܐܕܝܐ ܐܝܟ ܕܝܢ ܓܘ ܢܘܪܐ ܒܚܙܝܐ ܝܘܚ ܒܚܫܟܐ، ܐܝܢܐ ܗܝܓܗ ܒܬ ܚܙܚ ܦܬܐ ܓܘ ܦܬܐ. ܐܕܝܐ ܒܨܘܪܬܐ ܟܐ ܝܕܥܢ، ܐܝܢܐ ܗܝܓܗ ܒܬ ܝܕܥܢ ܟܡܝܠܘܬܐ، ܕܐܟܝ ܕܦܝܫܐ ܝܘܢ ܝܕܝܥܐ ܟܡܝܠܘܬܐ. ܐܕܝܐ ܐܢܝ ܬܠܬܐ ܟܐ ܦܝܫܝ: ܗܝܡܢܘܬܐ ܘܗܒܝ ܘܚܘܒܐ. ܐܝܢܐ ܒܘܫ ܓܘܪܐ ܓܘܗ ܚܘܒܐ ܝܠܗ. ܫܘܒܚܐ ܠܡܪܢ ܡܪܝ ܦܘܠܘܣ. ܫܠܝܐ ܘܫܠܡܐ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܡܬܝ. ܒܪܟ ܡܪܝ. ܒܗܝ ܥܕܢܐ ܐܬܐ ܠܗܘܢ ܬܠܡܝ̈ܕܐ ܠܓܒܐ ܕܝܫܘܥ ܘܒܘܩܪܗܘܢ ܡܢܗ: ܡܢܝ ܝܠܗ ܒܘܫ ܓܘܪܐ ܓܘ ܡܠܟܘܬܐ ܕܫܡܝܐ؟ ܘܩܪܐ ܠܗ ܝܫܘܥ ܠܚܕ ܝܠܐ ܙܥܘܪܐ ܘܡܘܬܠܐ ܠܗ ܓܘܝܗܝ ܘܐܡܝܪܗ ܩܬܝܗܝ: ܫܪܝܪܐܝܬ ܒܐܡܪܐ ܝܘܢ ܐܠܘܟܘܢ، ܐܢ ܠܐ ܕܥܪܝܬܘܢ ܘܗܘܝܬܘܢ ܐܝܟ ܝܠ̈ܐ ܙܥܘܪ̈ܐ، ܠܐ ܥܒܪܝܬܘܢ ܠܡܠܟܘܬܐ ܕܫܡܝܐ. ܗܕܟܐ ܟܠ ܡܢ ܕܡܟܦ ܓܢܗ ܐܝܟ ܐܗܐ ܝܠܐ ܙܥܘܪܐ، ܗܘ ܝܠܗ ܓܘܪܐ ܓܘ ܡܠܟܘܬܐ ܕܫܡܝܐ. ܘܡܢ ܕܩܒܠ ܒܫܡܝ ܚܕ ܝܠܐ ܙܥܘܪܐ ܐܝܟ ܕܐܗܐ، ܩܬܝ ܩܒܘܠܐ ܝܠܗ. ܘܡܢ ܕܗܘܐ ܬܘܪܩܠܐ ܠܚܕ ܡܢ ܕܐܢܝ ܟܐ ܗܡܢܝ ܒܝܝ، ܒܘܫ ܨܦܝܝ ܝܠܗ ܩܬܗ ܩܕ ܗܘܐ ܬܠܝܐ ܟܐܦܐ ܕܐܪܚܐ ܒܩܕܠܗ، ܘܗܘܐ ܪܘܦܝܐ ܒܥܘܡܩܐ ܕܝܡܬܐ. ܘܝ ܠܗܘ ܥܠܡܐ ܡܢ ܬܘܪܩܠܐ. ܐܢܢܩܝܬܐ ܝܠܗ ܩܕ ܐܬܝ ܬܘܪܩܠܐ، ܐܝܢܐ ܘܝ ܠܗ ܐܢܫܐ ܕܗܘܐ ܥܠܬܐ ܕܬܘܪܩܠܗ. ܒܘܬ ܕܐܗܐ، ܐܢ ܐܝܕܘܟ ܝܢ ܐܩܠܘܟ ܡܚܛܝܐ ܠܘܟ، ܦܪܘܡ ܠܗ ܘܪܦܝ ܠܗ ܡܢܘܟ. ܣܒܒ ܒܘܫ ܨܦܝܝ ܝܠܗ ܩܬܘܟ ܩܕ ܥܒܪܬ ܠܚܝ̈ܐ ܫܠܐ ܝܢ ܫܦܝܠܐ، ܡܢ ܗܝ ܕܗܘܝ ܠܘܟ ܬܪܝ ܐܩܠ̈ܐ ܘܬܪܝ ܐܝܕܬ̈ܐ ܘܦܝܫܬ ܕܪܝܐ ܒܢܘܪܐ ܕܓܗܢܐ. ܘܐܢ ܥܝܢܘܟ ܡܚܛܝܐ ܠܘܟ، ܚܪܘܛ ܠܗ ܘܪܦܝ ܠܗ ܡܢܘܟ. ܣܒܒ ܒܘܫ ܨܦܝܝ ܝܠܗ ܩܬܘܟ ܩܕ ܥܒܪܬ ܠܚܝ̈ܐ ܒܚܕܐ ܥܝܢܐ، ܡܢ ܗܝ ܕܗܘܝ ܠܘܟ ܬܪܬܝ ܥܝܢ̈ܐ ܘܦܝܫܬ ܕܪܝܐ ܓܘ ܓܗܢܐ ܕܢܘܪܐ. ܗܘܝܡܘܢ ܗܫܝܪ ܕܠܐ ܡܣܠܝܬܘܢ ܠܚܕ ܡܢ ܕܐܢܝ ܙܥܘܪ̈ܐ. ܒܐܡܪܐ ܝܘܢ ܩܬܘܟܘܢ، ܡܠܐܟ̈ܐ ܐܡܝܢܐܝܬ ܟܐ ܚܙܝ ܦܬܐ ܕܒܒܝ ܕܝܠܗ ܒܫܡܝܐ. ܣܒܒ ܒܪܘܢܐ ܕܐܢܫܐ ܐܬܐ ܠܗ ܩܕ ܦܪܩ ܠܥܒܕ ܬܠܝܩܐ ܝܗܘܐ. ܡܘܕܝ ܒܬ ܚܫܒܝܬܘܢ؟ ܐܢ ܚܕ ܐܢܫܐ ܐܝܬ ܠܗ 100 ܥܪ̈ܒܐ ܘܚܕ ܡܢܗ ܬܠܩ ܠܗ، ܫܒܩ 99 ܘܛܒܐ ܒܬܪ ܕܗܘ ܬܠܝܩ ܠܗ؟ ܕܘܙܘܬܐ ܒܐܡܪܐ ܝܘܢ ܩܬܘܟܘܢ، ܐܝܡܢ ܕܚܙܐ ܠܗ ܒܬ ܚܕܐ ܒܗܘ ܥܪܒܐ ܒܘܫ ܙܘܕܐ ܡܢ 99 ܕܠܐ ܬܠܝܩ ܠܗܘܢ. ܗܕܟܐ ܠܐ ܝܠܗ ܨܒܝܢܐ ܕܒܒܘܟܘܢ ܕܒܫܡܝܐ ܩܕ ܬܠܩ ܚܕ ܡܢ ܕܐܢܝ ܙܥܘܪ̈ܐ. ܐܢ ܥܒܕ ܓܢܗܐ ܒܝܘܟ ܐܚܘܢܘܟ، ܙܝ ܘܡܕܥ ܩܬܗ، ܘܒܝܠܘܟ ܦܪܘܩ ܠܗ ܓܢܗܘܟ ܒܝܠܘܟ ܘܒܝܠܗ. ܐܢ ܫܡܥ ܐܠܘܟ ܩܢܐ ܠܘܟ ܐܚܘܢܘܟ، ܐܢ ܠܐ ܫܡܥ ܐܠܘܟ ܠܒܠ ܥܡܘܟ ܚܕ ܝܢ ܬܪܝ ܐܚܪ̈ܢܐ، ܥܠ ܦܘܡܐ ܕܬܪܝ ܝܢ ܬܠܬܐ ܣܗܕ̈ܐ ܦܝܫܐ ܡܘܩܘܝܬܐ ܟܠ ܗܡܙܡܢ. ܫܘܒܚܐ ܠܐܠܗܐ ܐܡܝܢܐܝܬ، ܒܪܟܬܐ ܕܡܪܝܐ ܥܠܝܟܘܢ. ܫܘܒܚܐ ܘܐܝܬ ܠܢ ܐܗܐ ܐܝܩܪܐ ܓܘܪܐ، ܘܐܠܗܐ ܝܗܒܐ ܠܗ ܐܗܐ ܡܘܗܒܬܐ ܩܬܢ، ܩܕ ܗܘܐ ܥܡܢ ܠܐܟܐ ܒܒܢ ܙܗܝܐ ܘܒܒܢ ܩܕܝܫܐ ܡܪܝ ܥܡܢܘܐܝܠ ܕܠܝ، ܦܛܪܝܪܟܐ ܕܝܢ ܣܘܪܝܐ، ܘܥܡܗ ܐܦܣܩܘܦܐ ܕܝܢ، ܡܥܕܪܢܐ ܦܛܪܝܪܟܝܐ، ܘܡܪܝ ܬܐܘܡܐ ܐܦܣܩܘܦܐ ܕܐܘܪܡܝ ܣܠܡܣ، ܩܕ ܝܢܐ ܠܐܟܐ ܥܡܢ، ܘܟܠܗ ܐܚܘ̈ܬܐ ܟܗܢ̈ܐ ܩܕ ܝܢܐ ܐܬܝܐ ܡܢ ܪܚܩܐ، ܩܕ ܗܘܝ ܥܡܢ ܓܘ ܕܐܗܐ ܚܕܘܬܐ. ܐܗܐ ܚܕܒܫܒܐ ܩܬܝ ܦܪܝܫܐܝܬ ܝܠܗ ܚܕ ܚܕܒܫܒܐ ܒܘܫ ܡܠܝܐ، ܠܐ ܐܚܟܝ ܡܢ ܪܘܚܐ ܕܩܘܕܫܐ، ܐܘܦ ܡܢ ܚܕ ܐܝܩܪܐ، ܐܝܩܪܐ ܩܕ ܦܛܪܝܪܟܐ ܒܓܢܗ ܒܥܐ ܠܗ ܩܕ ܡܬܒ ܠܗ ܥܠ ܕܗܘ ܫܘܠܐ ܕܩܕ ܥܒܝܕ ܠܝ ܠܐܟܐ ܓܘ ܓܘܪܓܣܛܢ. ܐܝܢܐ ܒܥܝܢ ܡܕܟܪܢ ܚܕܟܡܐ ܡܢܕܝܢ̈ܐ ܩܕ ܩܘܕܡܐ ܝܗܘܐ ܪܒܐ ܢܘܟܪܝܐ ܘܐܡܪܝ ܠܐ ܡܒܝܐ ܐܡܪܢ ܗܘܐ ܠܗ. ܐܕܝܐ ܒܥܝܢ ܐܡܪܢ ܩܕ ܟܠܘܟܘܢ ܝܬܘܢ ܠܐܟܐ ܩܕ ܫܡܥܝܬܘܢ. ܐܗܐ ܥܘܡܪܐ ܦܝܫܠܗ ܒܢܝܐ، ܐܗܐ ܥܘܡܪܐ ܦܝܫܠܗ ܬܪܝܨܐ ܠܐ ܐܚܟܝ ܒܚܝܠܐ ܕܝܝ ܘܒܚܝܠܐ ܕܐܢܝ ܕܩܕ ܝܗܒܐ ܝܗܘܘ ܙܘܙ̈ܐ. ܐܢܝ ܕܩܕ ܝܗܘܐ ܡܢ ܐܘܪܘܦܐ، ܡܢ ܐܡܪܝܟܐ ܦܪܝܫܐܝܬ، ܘܡܢ ܓܢܗ سيدنا ܦܛܪܝܪܟ ܡܢ ܒܓܕܕ، ܡܢ ܒܝܬ ܦܛܪܝܪܟܘܬܐ. ܐܠܐ ܐܝܬܢ ܚܕܟܡܐ ܐܢܫ̈ܐ ܠܐܟܐ ܗܘܝܪ̈ܐ ܝܢܐ، ܩܕ ܒܥܝܢ ܪܒܐ ܫܡܢ̈ܐ ܦܝܫܝ ܕܟܝܪ̈ܐ. ܚܕ ܥܡܐ ܓܢܗ ܟܠܘܟܘܢ ܐܚܬܘܢ، ܩܕ ܓܘ ܕܐܢܝ 15 ܫܢ̈ܐ ܗܘܐ ܠܘܟܘܢ ܚܨܐ، ܩܕ ܐܢܐ ܗܘܐ ܠܝ جرأة، ܗܘܐ ܠܝ ܗܘ ܚܝܠܐ، ܗܘܐ ܠܝ мужество، ܕܐܟܝ ܐܡܪܝ ܪܘܣܢܝܐ، ܩܕ ܐܗܐ ܡܢܕܝ ܫܪܢ ܠܗ. ܣܒܒ ܚܡܫܐ ܐܫܬܐ ܫܢ̈ܐ ܩܕܡ ܐܕܝܐ ܒܠܟܐ ܠܐ ܫܪܢ ܗܘܐ. ܬܐ ܐܢܐ ܡܒܝܙܠܐ ܝܢܐ، ܒܐܬܝܐ ܝܢܐ، ܥܠܡܐ ܦܠܛܐ ܝܠܗ، ܡܬܘ̈ܬܐ ܒܣܦܩܐ ܝܢܐ، ܐܢܫ̈ܐ ܒܚܝܐ ܝܢܐ، ܚܕܟܡܐ ܠܐܟܐ، ܚܕܟܡܐ ܬܡܐ، ܚܕܟܡܐ ܪܚܩܐ ܠܥܕܬܐ، ܚܕܟܡܐ ܠܝܬ ܗܘܐ ܠܢ ܪܒܐ ܠܒܐ ܩܕ ܫܩܠܚ ܗܘܐ ܚܕ ܚܕ ܝܘܩܪܐ، ܩܕ ܝܠܗ ܪܒܐ ܝܘܩܪܐ ܓܘܪܐ ܐܠܢ ܩܕ ܥܒܕܚ ܗܘܐ ܠܗ ܥܕܬܐ. ܐܝܢܐ ܗܝܡܢܘܬܘܟܘܢ، ܣܢܕܬܘܟܘܢ ܘܐܬܝܬܘܟܘܢ، ܦܪܝܫܐܝܬ ܐܢܝ ܕܩܕ ܝܢܐ ܡܪܐ ܕܫܢ̈ܐ، ܩܕ ܒܥܕܢܐ ܕܟܘܡܘܢܝܣܛ̈ܐ، ܩܕ ܒܥܕܢܐ ܕܝܗܘܐ ܓܢܝܢܝ ܕܥܕܬܐ، ܐܝܡܢ ܕܫܕܘܪܐ ܝܗܘܐ ܠܣܝܒܝܪܝܐ، ܐܝܡܢ ܒܡܚܝܐ ܝܗܘܐ، ܒܦܪܡܐ ܝܗܘܐ، ܒܩܛܠܐ ܝܗܘܐ، ܒܕܒܩܐ ܝܗܘܐ، ܐܢܫ̈ܐ ܕܝܢ ܚܘܡܝ ܠܗ ܗܝܡܢܘܬܐ ܕܝܗ. ܘܐܝܬܢ ܠܐܟܐ ܣܗܕ̈ܐ ܚܝ̈ܐ ܡܢܝܗܝ ܩܕ ܦܝܫܐ ܝܢܐ. ܪܒܐ ܡܢ ܐܢܫ̈ܐ ܕܝܢ ܩܕ ܝܢܐ ܓܘ ܓܪܕܒܐ ܐܕܝܘܡ ܒܚܝܐ ܝܢܐ، ܒܪܝܐ ܓܘ ܣܝܒܝܪܝܐ، ܡܝܡܝ ܗܘܝܐ ܝܢܐ ܓܘ ܣܝܒܝܪ. ܘܐܚܪܢܐ ܬܡܐ ܓܘ ܪܒܐ ܙܠܘܡܝܐ ܘܩܢܐ. ܪܒܐ ܡܢܝܗܝ ܝܢܐ ܩܕ ܠܐܟܐ ܐܕܝܘܡ ܒܚܝܐ، ܥܕܢܐ ܐܙܠܝ ܗܘܘ ܠܥܘܡܪܐ ܦܠܛܝ ܗܘܘ، ܡܚܝ ܗܘܘ ܠܗܘܢ. ܡܢ ܡܕܪܣܐ ܦܠܛܝ ܗܘܘ ܠܗܘܢ، ܩܪܝ ܗܘܘ ܠܗܘܢ، ܡܢ ܫܘܠܢ̈ܐ ܒܬ ܦܠܛܝ ܗܘܘ ܠܗܘܢ. ܚܕܟܡܐ ܡܢܝܗܝ ܒܠܒܠܝ ܗܘܘ ܠܗܘܢ، ܗܪ ܒܬܠܩܝ ܗܘܘ ܠܗܘܢ ܒܐܝܕܝܗܝ ܘܐܩܠܝܗܝ ܘܐܢܝ ܐܢܫ̈ܐ. ܐܝܬܢ ܐܢܝ ܣܗܕ̈ܐ ܚܝ̈ܐ ܩܕ ܝܢܐ ܠܐܟܐ، ܘܐܢܐ ܒܥܝܢ ܛܥܢܢ ܡܢܬܐ ܡܢܝܗܝ ܩܕ ܥܕܬܐ ܩܐ ܕܝܘܟܘܢ ܐܕܝܘܡ ܝܘܡܐ ܡܫܘܪܐ ܠܗ ܡܠܦܐ ܚܕ ܡܢܕܝ. ܐܝܢܐ ܗܠ ܐܕܝܘܡ ܝܘܡܐ ܠܐ ܚܫܒܘܢ ܩܕ ܐܚܢܘܟܘܢ ܒܥܒܕܐ ܕܝܘܟܘܢ، ܒܦܘܠܚܢܐ ܕܝܘܟܘܢ، ܡܘܠܦܝܬܘܢ ܘܡܠܘܦܝܬܘܢ. ܐܢܐ ܐܢ ܚܙܢ ܓܚܟܐ ܦܪܨܘܦܐ ܕܚܕ ܐܢܫܐ، ܚܕ ܣܒܐ 80 ܫܢ̈ܐ، ܚܕܐ ܒܟܬܐ 80 ܫܢ̈ܐ، ܩܕ ܒܐܘܩܢܐ، ܒܐܘܩܢܐ، ܚܝܠܐ ܕܡܚܐ ܝܠܗ ܒܐܡܪܐ ܝܠܗ ܒܒܢ ܒܫܡܝܐ ܡܢ ܕܟܪܐ ܕܐܒܗ̈ܬܗ، ܩܕ ܡܢ ܐܘܪܡܝ ܐܬܝܢܐ، ܡܢ ܬܘܪܟܝܐ ܐܬܝܢܐ، ܐܗܐ ܩܐ ܕܝܝ ܝܠܗ ܟܠ ܡܕܪܫܬܐ ܬܐܘܠܘܓܝܐ. ܟܠ ܚܝ̈ܐ ܕܟܗܢܘܬܐ، ܟܗܢܐ ܐܘܦ ܝܠܗ. ܩܕ ܚܙܐ ܥܡܐ ܕܝܗ ܝܠܗ ܦܨܝܚܐ، ܩܕ ܚܙܐ ܥܡܐ ܕܝܗ ܝܠܗ ܟܠܝܐ ܣܬܒܝܠ ܓܘ ܗܝܡܢܘܬܐ. ܘܠܐ ܠܒܘܟܘܢ ܦܐܫ، ܠܐ ܙܕܥܝܬܘܢ ܡܢ ܐܪܒܥܐ ܚܡܫܐ ܝܢ 50 ܝܢ 500 ܐܢܫ̈ܐ ܩܕ ܒܬ ܐܬܝ ܘܒܬ ܗܡܙܡܝ ܕܪܩܘܒܠ ܕܝܢ. ܟܘܡܐ ܕܥܒܕܝ ܠܢ، ܕܐܟܝ ܕܥܒܕܝ ܠܢ، ܐܢܝ ܝܢܐ ܐܚܘܢܘ̈ܬܢ، ܒܣ ܠܐ ܝܢܐ ܦܪܡܘܝܐ ܩܕ ܝܢܐ ܐܚܘܢܘ̈ܬܢ. ܐܚܢܢ ܩܒܘܠܐ ܝܘܚ ܐܚܘܢܘ̈ܬܐ، ܐܚܢܢ ܡܨܠܘܝܐ ܝܘܚ ܡܢ ܓܒܐ ܕܝܗ ܩܕ ܐܠܗܐ ܪܚܡ ܘܦܬܚ ܥܝܢܐ ܕܝܗ. ܒܥܝܢ ܚܕ ܛܥܢܬܐ ܕܡܢܬܐ ܥܒܕܢ ܪܒܐ ܪܒܐ special ܡܢ ܬܪܝ ܦܪ̈ܨܘܦܐ ܩܕ ܐܬܝ ܝܢܐ ܡܢ ܚܘܟܡܐ ܕܥܝܪܩ، ܩܕ ܡܢ ܚܘܟܡܐ ܕܥܝܪܩ ܫܘܕܪܐ ܝܠܗ ܠܐܟܐ. ܚܕ ܡܢܝܗܝ ܝܠܗ ܡܕܒܪܢܐ ܟܠܗ، ܡܕܒܪܢܐ، ܚܠܦ ܡܕܒܪܢܐ ܕܡܫܝܚܝ̈ܐ ܓܘ ܚܘܟܡܐ ܕܥܝܪܩ، ܩܕ ܝܠܗ ܐܟܐ ܝܬܝܒܐ ܕܦܠܢ، ܡܝܩܪܐ ܪܐܝܕ، ܝܠܗ ܣܘܪܝܐ ܕܝܢ، ܝܠܗ ܣܘܪܝܐ، ܐܝܢܐ ܝܠܗ ܓܘ ܚܘܟܡܐ ܘܐܝܬ ܠܗ ܫܘܠܛܢܐ ܘܐܝܬ ܠܗ ܚܝܠܐ، ܘܝܠܗ ܗܝܘܪܐ، ܗܝܘܪܐ ܩܕ ܡܫܝܚܝ̈ܐ ܘܐܢܝ ܬܘܕܝܬ̈ܐ ܐܚܪ̈ܢܐ، ܐܢܝ ܐܡܘܬ̈ܐ ܐܚܪ̈ܢܐ، ܒܘܫ ܗܘܝ ܢܝܚܐ، ܒܘܫ ܡܛܝ ܥܠ ܗܩܘܝܬ̈ܐ ܕܝܗ. ܘܥܡܗ ܐܝܬܢ ܚܬܢ ܢܒܝܠܐ ܢܝܩܘܠܐ، ܩܕ ܐܘܦ ܐܝ ܝܠܗ ܡܫܝܚܝܬܐ، ܝܠܗ ܣܘܪܝܬܐ ܕܝܢ، ܘܝܠܗ ܐܬܝܬܐ ܡܢܗ ܘܡܘܬܒܐ ܝܢܐ ܪܒܐ ܐܝܩܪܐ. ܐܢܐ ܒܛܥܢܢ ܡܢܬܐ ܒܫܡܝ ܘܒܫܡܐ ܕܟܠ ܡܪܥܝܬܐ ܡܢ ܫܘܠܛܢܐ ܐܕܝܘܡ ܝܘܡܐ ܩܕ ܝܠܗ ܒܚܟܡܐ ܥܠ ܥܝܪܩ، ܘܒܫܡܐ ܕܟܠܘܟܘܢ ܩܒܘܠܐ ܝܘܢ ܪܒܐ ܒܫܝܢܐ. ܒܥܝܢ ܚܕ ܟܦܐ ܡܚܝܬܘܢ. Иди сюда. Не испугайся, всё нормально. ܐܢܐ ܗܪ ܒܬܠܝܦܘܢ، ܒܗܡܙܡܢ، ܒܟܠ ܡܢܕܝ ܟܬܢܢ ܐܚܘܢܝ، ܐܚܘܢܝ، ܐܚܘܢܝ. ܘܐܗܐ ܡܢܕܝ ܒܥܝܢ ܠܐ ܬܢܚ ܐܚܟܝ ܐܚܘܢܐ ܕܝܠܗ، ܝܠܗ ܗܡ ܐܚܘܢܝ ܘܗܡ ܝܠܗ ܚܕ ܡܢ ܒܒܘ̈ܬܐ، ܠܐ ܩܫܐ، ܠܐ ܝܠܗ ܩܫܐ، ܠܐ ܝܠܗ ܫܡܫܐ. ܝܠܗ ܚܕ ܡܗܝܡܢܐ ܫܪܝܪܐ، ܝܠܗ ܚܕ ܥܡܝܕܐ ܫܪܝܪܐ، ܩܕ ܝܠܗ ܟܠܝܐ ܥܡܝ، ܒܘܫ ܙܘܕܐ ܡܢܝ ܓܘ ܚܕܟܡܐ ܫܘܠܢ̈ܐ، ܡܢ ܝܘܡܐ ܩܕܡܝܐ ܩܕ ܫܘܪܐ ܠܢ ܬܚܡܘܢܐ ܩܕ ܐܗܐ ܥܘܡܪܐ ܒܢܚ ܠܗ، ܗܠ ܐܕܝܘܡ ܝܘܡܐ ܩܕ ܝܠܗ ܠܐܟܐ ܟܠܝܐ. ܓܘ ܟܠ ܫܘܠܢ̈ܐ ܥܣܩܐ، ܪܒܐ ܥܕܢܐ risk ܫܩܝܠܐ. ܐܚܢܘܟܘܢ ܩܕ ܝܬܘܢ ܠܐܟܐ ܒܚܝܐ ܓܘ ܟܘܪܕܣܬܢ، ܒܝܕܥܝܐ ܝܬܘܢ ܓܘ ܚܕܟܡܐ ܫܘܠܢ̈ܐ ܠܐ ܝܠܗ ܗܕܟܐ ܗܣܢܝ. ܐܘܦܝܣ ܚܕܪܬܐ، ܘܪܩܐ ܥܒܕܬܐ، официальный разрешение، ܡܢܕܝ ܡܝܬܝܬܐ، ܡܨܠܐ ܡܫܟܚܬܐ، ܐܪܙܢ ܥܒܕܬܐ، ܗܡܙܡܬܐ، ܚܒܪ̈ܘܬܐ ܐܢܫܐ ܗܘܝ ܠܗ، ܡܚܒܪ ܡܐܟܐ، ܡܚܒܪ ܡܢ ܬܡܐ، пожалуйста، ܦܪܦܘܠܐ ܒܟܠ، ܡܟܘܦܐ ܪܫܐ ܩܐ ܚܕܟܡܐ ܐܢܫ̈ܐ ܩܕ ܝܢܐ ܪܒܐ ܒܘܫ، ܝܥܢܝ ܒܘܫ ܝܢܐ، ܩܕ ܐܚܢܢ ܠܐ ܓܪܝ ܚܕ ܚܕ ܗܘܚ ܗܘܐ، ܩܡ ܡܟܦܚ ܗܘܐ ܪܫܐ. ܡܟܝܟܘܬܐ ܨܦܝܝ ܝܠܗ، ܠܐ ܩܐ ܟܠ ܚܕ ܐܢܫܐ. ܝܘܚ ܡܘܟܝܦܐ ܪܫܐ ܐܘܦ ܩܐ ܟܢܫܢ̈ܐ. ܝܘܚ ܡܘܟܝܦܐ ܪܫܐ ܐܘܦ ܩܐ ܟܠ ܚܕ ܐܢܫܐ ܩܕ ܠܐܟܐ ܦܠܝܚܐ ܝܠܗ. ܘܐܗܐ ܡܢܕܝ ܟܠܗ ܝܠܗ ܫܩܝܠܐ ܝܘܩܪܐ ܕܝܗ ܥܠ ܓܢܗ، ܝܘܚܢܢ ܒܝܬ ܚܡܘ ܠܫܢܐ ܕܝܢ ܩܕ ܝܠܗ ܝܢ ܚܡܘܝܐ. ܐܢܐ ܚܕ ܛܥܢܬܐ ܕܡܢܬܐ ܐܝܬ ܠܝ ܪܒܐ ܪܒܐ ܓܘܪܬܐ ܡܢܗ، ܪܒܐ ܪܒܐ ܓܘܪܬܐ ܛܥܢܬܐ ܕܡܢܬܐ ܐܝܬ ܠܝ ܡܢܗ، ܐܝܟ ܐܚܘܢܐ ܘܐܝܟ ܚܕ ܥܡܝܕܐ ܘܐܝܟ، ܐܢ ܠܐ ܒܒܐ ܕܐܗܐ ܥܕܬܐ، ܐܝܢܐ ܩܩܘܢܐ ܕܥܕܬܐ، ܡܡܘܢܐ ܕܥܕܬܐ. ܩܕ ܝܠܗ ܐܚܘܢܝ. ܝܠܗ ܐܘܦ ܐܗܐ ܚܕ ܡܢ ܣܬܘܢ̈ܐ ܕܐܗܐ ܥܕܬܐ ܘܗܕܡ̈ܐ ܕܣܝܥܬܐ ܕܝܢ، ܩܕ ܝܠܗ ܚܕ ܡܢ ܗܕܡ̈ܐ ܕܣܝܥܬܢ، ܐܘܦ ܝܢܐ ܪܒܐ ܓܪܝܫܐ ܙܚܡܬ ܗܘܝܢܐ ܥܡܝ. ܚܕܟܡܐ ܥܕܢܐ، ܩܘܕܡܐ ܐܡܝܪܝ، ܩܘܕܡܐ ܓܒܪܐ ܐܡܝܪܝ، ܚܕܟܡܐ ܥܕܢܐ، ܕܐܟܝ ܬܢܝ، ܐܘܦ ܐܢܐ ܝܘܢ ܐܢܫܐ ܒܣܪܐ ܓܪܡܐ ܕܡܐ، ܠܒܝ ܒܫܡܛܐ ܝܠܗ. ܒܬ ܐܬܝܚ ܡܢ ܝܥܢܝ ܟܡܙܘܢ ܚܕ ܡܪܚܐ، ܠܐ ܝܠܗ ܪܙܝ. ܒܣ ܐܚܢܢ ܓܝܠܢ ܣܩܝܕ ܠܢ ܡܢ ܙܠܘܡܝܐ، ܣܩܝܕ ܠܢ ܡܢ несправедливости، ܡܢ ܚܠܛܐ ܕܩܢܘܢ̈ܐ، ܡܢ ܕܫܬܫܬܐ ܕܗܩܘܝܬ̈ܐ. ܡܪܐ ܕܪܝܫܐ ܝܗܘܐ ܗܕܐ ܪܒܐ ܩܕ ܐܢܐ ܣܒܠܝ ܓܘ ܕܐܗܐ، ܣܒܠܝ ܡܢ ܡܓܕ ܝܥܢܝ ܓܘ ܕܐܢܝ ܚܡܫܐ ܫܢ̈ܐ، ܪܒܐ ܐܠܢ ܝܘܩܪܐ ܐܬܝܠܗ. ܘܐܘܦ ܐܠܗ ܒܟܬܗ، ܝܠܣܘܪܗ، ܟܠܦܬܗ، ܫܒܝܩܗ، ܘܐܝܡܢ ܕܡܚܒܪܢ ܗܘܐ ܐܠܗ، ܝܥܢܝ ܐܝܬ ܠܝ ܐܗܐ ܫܘܠܐ ܐܕܝܐ ܐܚܘܢܝ. ܠܐ ܝܘܢ ܫܡܝܥܐ ܠܐ. ܒܥܝܢ ܩܐ ܟܠܘܟܘܢ ܝܕܥܝܬܘܢ. ܐܝܬ ܚܕܟܡܐ ܡܢܝܗܝ ܗܡܙܘܡܐ ܝܢܐ ܒܚܕ ܦܨܠܐ، ܚܕܟܡܐ ܡܢܝܗܝ ܒܚܕ ܦܨܠܐ ܐܚܪܢܐ، ܐܝܢܐ ܒܥܝܢ ܟܠܝ ܝܕܥܝ، ܩܡ سيدنا ܦܛܪܝܪܟ، ܩܡ ܐܚܘܢܘ̈ܬܢ، ܒܒܘ̈ܬܢ ܡܛܪ̈ܢܐ ܘܟܗܢ̈ܐ ܝܕܥܝ ܩܕ ܐܗܐ ܦܪܨܘܦܐ ܩܬܝ ܘܩܐ ܕܐܗܐ ܥܕܬܐ ܘܩܐ ܕܐܗܐ ܟܘܪܕܣܬܢ، ܩܐ ܗܝܣܛܘܪܝܐ ܕܐܗܐ ܥܘܡܪܐ، ܩܐ ܗܝܣܛܘܪܝܐ ܕܐܗܐ ܥܘܡܪܐ ܝܠܗ ܚܕ ܦܪܨܘܦܐ ܪܒܐ ܡܝܘܩܪܐ. ܘܚܕ ܡܢ ܐܢܫ̈ܐ ܩܕ ܐܗܐ ܫܘܠܐ ܡܘܒܕ ܠܗ ܩܕ realize ܗܘܐ، ܗܪ ܝܠܗ ܒܓܢܗ. ܒܐܘܪ̈ܚܬܐ ܕܝܗ، ܒܐܘܪ̈ܚܬܐ ܕܩܕ ܝܕܥܝ ܗܘܐ ܠܗ ܥܒܝܕܐ ܠܗ. ܒܘܬ ܕܐܝܐ ܐܢܐ ܐܝܬ ܠܝ ܪܒܐ ܐܝܩܪܐ ܡܢ ܓܒܝ ܘܡܢ ܓܒܐ ܕܟܠܘܟܘܢ، ܒܬ ܥܒܕܢ ܠܗ ܚܕ ܕܫܢܐ، ܒܬ ܥܒܕܢ ܠܗ ܚܕ ܕܫܢܐ ܩܕ ܦܛܪܝܪܟܐ ܓܢܗ ܒܬ ܒܪܟ ܠܗ، ܒܬ ܒܪܟ ܠܗ ܕܫܢܐ ܕܝܗ، ܚܕ ܦܕܪܟ، ܒܬ ܒܪܟ ܠܗ ܘܚܕ ܕܟܪܐ ܒܬ ܫܒܩ ܠܗ، ܩܕ ܕܟܪܐ ܕܩܘܒܠܛܝܒܘܬܐ ܩܕ ܚܪܬܐ ܒܬ ܝܗܒܚ ܠܗ ܩܬܗ. ܗܘܝܬ ܒܣܝܡܐ ܐܚܘܢܝ. ܗܘܐ ܒܪܝܟܐ. ܡܢܬܐ ܒܫܡ ܕܝܕܝ. ܡܘܢܣܝܢܝܘܪ ܒܢܝܡܝܢ، ܠܐ ܫܒܩ ܠܗ ܬܢܝܬܐ ܕܠܐ ܟܡܐ ܐܡܝܪܐ، ܘܠܐ ܫܒܩ ܠܗ ܕܐܢܬ ܡܢܬܐ ܕܠܐ ܟܡܐ ܐܡܝܪܐ، ܬܐ ܟܠ ܚܕ ܡܢܘܟܘܢ. ܠܐ ܫܒܩ ܠܗ ܛܠܝ ܠܬܢܝܬܐ، ܐܠܐ ܒܩܪܬܐ ܕܐܡܪ ܗܡܝ، ܕܐܘܢ ܡܢܬܐ ܡܢ ܟܠܗ ܥܡܐ ܕܝܢ، ܓܘܪܓܝܢܐ. ܛܥܢ ܡܢܬܐ ܡܢܘܟܘܢ، ܝܠ̈ܝ ܥܙܝܙ̈ܐ، ܕܗܘܝܬܘܢ ܒܕܐܝܡܘܬܐ ܐܡܝܢ ܥܡ ܕܐܠܗܐ، ܐܡܝܢ ܥܡ ܕܒܬ̈ܐ ܕܝܘܟܘܢ، ܐܡܝܢ ܥܡ ܕܝܠ̈ܐ ܕܝܘܟܘܢ، ܟܕ ܪܚܫܝ. ܐܕܝ ܝܠܗ ܦܘܩܕܢܐ ܕܡܪܢ ܝܫܘܥ ܡܫܝܚܐ، ܐܡܝܪܗ ܕܒܥܘܬܘܢ ܚܕ ܠܐܚܪܢܐ، ܒܐܕܝ ܒܝܕܥ ܥܠܡܐ ܕܗܘܝܬܘܢ ܬܠܡܝ̈ܕܐ ܕܝܝ. ܟܡܢ ܕܗܘܝܬܘܢ ܚܕ ܠܐܚܪܢܐ، ܚܕܡܘܬܘܢ ܚܕ ܠܐܚܪܢܐ، ܕܚܕܘܬܘܢ ܒܚܕܡܐ ܕܐܗܐ. ܘܐܕܝ ܒܝܬܐ ܫܦܝܪܐ، ܥܒܕܐ ܕܐܝܕܬ̈ܐ ܕܝܘܟܘܢ ܝܠܗ. نعم، ܐܚܪܢܐ ܟܡ ܥܝܢܝ ܠܘܟܘܢ. ܐܡܪܝܟܐ، ܐܒܪܫܝܐ ܕܕܝܬܪܘܝܬ، ܐܒܪܫܝܐ ܕܡܪܝ ܬܐܘܡܐ ܕܟܠܕܝ̈ܐ، ܐܒܪܫܝܐ ܕܡܪܝ ܦܛܪܘܣ، ܐܢ ܕܝܠܗ ܒܐܡܪܝܟܐ، ܦܛܪܟܚܢܐ، ܟܗܢ̈ܐ ܡܝܩܪ̈ܐ، ܟܠ ܥܡܐ ܡܫܘܪܟ ܠܗ ܒܓܘ ܕܒܢܝܐ ܕܒܝܬܐ ܕܐܠܗܐ، ܐܕܝ ܒܝܬܐ ܫܦܝܪܐ، ܕܝܠܗ ܕܝܘܟܘܢ ܘܛܠܘܟܘܢ ܘܬܚܬ ܡܬܘܟܘܢ. لكن ܒܫܟܒܢ ܟܠ، ܒܬܪ ܡܐ ܫܟܪܘܟ ܛܥܢܘܟ ܡܢܬܐ ܡܢ ܐܠܗܐ، ܫܟܪܘܟ ܡܘܢܣܝܢܝܘܪ ܒܢܝܡܝܢ، ܕܗܘ ܘܐܚܘܢܐ ܝܘܚܢܢ ܘܟܠܘܟܘܢ ܕܡܫܘܪܟ ܠܘܟܘܢ ܒܓܘ ܕܐܕܝ ܒܝܬܐ. ܟܠ ܚܕ ܡܢܘܟܘܢ ܐܝܬ ܫܪܝܟܘܬܐ ܒܓܘ ܕܐܕܝ ܒܝܬܐ. ܟܠ ܚܕ ܡܢܘܟܘܢ ܐܝܒܬ ܐܡܪ ܐܝ ܗܡ ܒܝܬܐ ܕܝܝ ܝܠܗ. ܒܝܬܐ ܕܐܠܗܐ ܝܠܗ، ܒܝܬܐ ܕܒܒܢ ܝܠܗ، ܒܝܬܐ ܕܝܢ ܝܠܗ. ܕܐܬܚ ܐܟܐ ܬܕ ܡܨܠܚ ܘܡܒܕܠ ܐܚܪܢܐ ܐܚܪܢܐ، ܕܗܘܚ ܒܕܐܝܡܘܬܐ ܚܕ ܠܒܐ ܘܚܕܐ ܐܝܕܐ. ܗܝܓܗ ܐܠܗܐ ܒܬ ܫܦܟ ܐܠܢ ܘܐܠ ܕܥܐܠܐ ܕܝܢ ܘܐܠ ܕܝܠܐ ܕܝܢ ܒܘܪܟܬܐ ܘܢܥܡܬܝܬ̈ܐ. ܘܟܐ ܛܠܒܢ ܡܢܘܟܘܢ ܚܕ ܡܢܕܝ ܝܠ̈ܐ ܥܙܝܙ̈ܐ، ܕܝܠܘܟܘܢ ܕܡܚܟܘܬܘܢ ܡܢܝܗܝ ܬܕ ܦܝܫܝ ܟܗܢ̈ܐ، ܐܡ ܕܒܢܬ̈ܐ ܕܝܘܟܘܢ ܕܦܝܫܝ ܪܒܢܝܬ̈ܐ. ܠܐ ܟܒܪܐ ܕܥܒܕܚ استيراد، ܠܐ ܟܒܪܐ دائما ܕܩܪܚ ܟܗܢ̈ܐ ܡܢ ܒܪܝܐ. ܡܢ ܝܠܘܟܘܢ ܟܐ ܒܥܝܚ ܕܚܕܡܝ ܠܘܟܘܢ ܘܚܕܡܝ ܐܠܗܐ. ܐܝܬܢ ܒܝܬ ܕܪܫܐ ܕܟܗܢܘܬܐ ܕܡܫܕܪܘܬܘܢ ܝܠ̈ܐ ܕܝܘܟܘܢ، ܡܨܥܝܘܬܐ ܕܡܘܢܣܢܝܘܪ ܒܢܝܡܝܢ. ܘܬܡܐ ܐܚܢܝ ܒܕ ܥܒܕܚ ܡܢܕܝ ܕܟܡ واجب ܬܕ ܦܝܫܝ ܟܗܢ̈ܐ. ܗܝܓܗ ܒܬ ܚܕܡܝ ܐܠܗܐ ܘܒܬ ܚܕܡܝ ܠܘܟܘܢ، ܘܒܬ ܗܘܐ ܫܘܗܪܐ ܕܗܘ ܒܝܬܐ ܕܚܕ ܡܢ ܝܠ̈ܐ ܕܝܗ ܦܐܫ ܡܨܥܝܐ ܒܝܢ ܐܠܗܐ ܠܒܝܬܗ. ܗܕܟܐ ܐܡܪ ܗܘܐ ܡܐ ܩܕܝܫܐ ܝܘܚܢܢ ܒܘܣܟܘ، ܫܘܗܪܐ ܪܒܐ ܝܠܗ ܕܗܘ ܒܝܬܐ ܕܚܕ ܡܢ ܝܠܘܢ̈ܐ ܕܝܗ ܚܕܡܐ ܝܠܗ ܕܡܪܝܐ، ܟܗܢܐ ܝܠܗ ܕܒܝܬܐ ܕܐܠܗܐ. ܐܕܝ ܡܢܕܝ ܟܐ ܛܠܒܢ ܡܢܘܟܘܢ، ܐܚܘܬܝ ܘܝܠܝ ܥܙܝܙ̈ܐ، ܕܗܘܝܬܘܢ ܒܕܐܝܡܘܬܐ ܐܡܝܢ̈ܐ ܥܡ ܕܐܠܗܐ، ܐܡܝܢ̈ܐ ܥܡ ܕܓܢܘܟܘܢ، ܐܡܝܢ̈ܐ ܥܡ ܕܒܬ̈ܐ ܕܝܘܟܘܢ، ܐܡܝܢ̈ܐ ܥܡ ܕܝܠ̈ܐ ܕܝܘܟܘܢ، ܕܡܕܒܪܬܘܢ ܠܗܝ ܒܫܘܦܒ̈ܐ ܕܟܐ ܢܒܠܝ ܠܢ ܠܓܒܐ ܕܡܪܝܐ ܐܠܗܐ. ܒܓܘ ܕܦܨܚܘܬܐ ܘܒܓܘ ܕܚܘܠܡܢܐ، ܘܐܠܗܐ ܒܪܟ ܠܘܟܘܢ ܟܠܘܟܘܢ ܒشفاعة ܕܝܡܢ ܡܪܝܡ ܒܬܘܠܬܐ، ܕܓܡܝܪܝ ܒشفاعة ܕܣܗܕܐ ܩܕܝܫܐ ܡܪܝ ܫܡܥܘܢ ܒܪ ܣܒܥܐ، شفيع ܕܓܘܪܓܝܐ ܟܠܗ، ܠܐ ܒܣ ܕܝܘܟܘܢ، ܠܐ ܒܣ ܡܪܥܝܬܐ ܕܟܠܕܝ̈ܐ، ܕܟܠܗ ܥܡܐ ܕܓܘܪܓܝܐ. ܐܠܗܐ ܒܪܟ ܠܘܟܘܢ ܘܗܘܐ ܥܡܘܟܘܢ ܒܕܐܝܡܘܬܐ. ܐܡܝܢ. سيدنا. ܚܕ دقيقة. ܐܗܐ ܝܠܗ سيدنا ܚܕ ܕܫܢܐ ܡܢ ܓܒܐ ܕܟܠ ܐܢܫ̈ܐ، ܟܠ ܐܢܫ̈ܐ ܝܗܒܐ ܝܢܐ ܦܪ̈ܐ ܘܓܡܥܐ ܝܢܐ ܙܘܙ̈ܐ، ܐܢܝ ܚܕ ܬܠܬܐ ܝܪ̈ܚܐ ܢܝܚܐ ܢܝܚܐ ܓܡܥܐ ܝܢܐ ܙܘܙ̈ܐ، ܩܕ ܐܗܐ ܡܢܕܝ ܡܨܚ ܥܒܕܚ ܗܘܐ ܠܗ ܛܠܘܟܘܢ. ܐܗܐ ܝܠܗ ܪܘܫܡܐ ܕܓܘܪܓܣܬܢ. ܘܟܠ ܕܘܟܐ ܒܚܙܝܬܘܢ ܠܗ ܡܪܝ ܓܝܘܪܓܝܣ ܒܩܛܠܐ ܬܢܝܢܐ. ܒܣ ܓܘ ܕܐܗܐ ܡܪܝ ܓܝܘܪܓܝܣ ܒܩܛܠܐ ܝܠܗ ܡܠܟܐ ܪܕܘܦܐ ܕܥܕܬܐ. ܩܕ ܝܠܗ ܠܐܟܐ ܚܘܬ ܟܠܦܐ ܝܠܗ، ܘܐܗܐ ܐܚܟܝ ܝܠܗ ܓܘ ܓܘܪܓܣܬܢ ܐܗܐ ܨܘܪܬܐ. ܐܢܐ ܒܫܡܝ ܘܒܫܡܐ ܕܟܠܗ ܡܪܥܝܬܐ ܕܝܓܐ ܒܓܘܪܓܝܐ، ܐܗܐ ܕܫܢܐ ܝܗܒܢ ܛܠܘܟܘܢ ܦܐܫ ܕܟܪܐ ܡܢܢ ܘܛܥܢܬܐ ܕܡܢܬܐ، ܪܘܫܡܐ ܕܛܥܢܬܐ ܕܡܢܬܐ. ܗܕܐ ܡܢ ܓܒܐ ܕܫܡܫܐ ܣܝܕܐ. ܪܒܐ ܩܬܢ، ܪܒܐ ܩܬܢ ܡܢܬܐ ܡܢܘܟܘܢ، ܐܠܗܐ ܒܪܟ ܠܘܟܘܢ. ܗܘܐ ܒܕܐܝܡܘܬܐ ܥܡܘܟܘܢ. ܐܢܐ ܙܠܝ ܐܬܪܐ عراق ܝܡܐ، لكن ܟܠܘܟܘܢ ܗܘܝܬܘܢ ܒܓܘ ܕܠܒܝ. ܫܒܩܢܘܟܘܢ ܒܠܒܝ ܘܡܨܠܢ ܒܕܠܘܟܘܢ، ܘܐܚܬܘܢ ܗܡ ܡܨܠܘܢ ܒܕܠܝ. ܙܠܢ ܒܓܕܕ، ܟܠܘܟܘܢ ܒܠܒܝ ܒܬ ܗܘܝܬܘܢ ܒܕܐܝܡܘܬܐ. ܐܡܝܢ. ܐܡܝܢ. ܥܡܘܕܐ ܡܥܡܘܕܝܬܐ. ܟܠ ܙܐ ܡܝܠ ܒܢܣܝ. ܢܫܬܡ ܠܗ ܚܝܪܐ ܒܗܫܐ ܡܪܝܐ ܒܛܝܒܘܬܐ، ܪܙܐ ܗܢܐ ܪܒܐ ܘܕܚܝܠܐ ܘܐܠܗܝܐ، ܘܬܐܬܐ ܛܝܒܘܬܐ ܡܢ ܡܘܗܒܬܐ ܕܪܘܚܐ ܕܩܘܕܫܐ، ܘܬܫܪܐ ܘܬܫܟܢ ܥܠ ܡܫܚܐ ܗܢܐ، ܘܬܒܪܟܝ ܘܬܩܕܫܝ ܘܬܚܬܡܝ ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܕܠܐ ܐܟܘܠܐ ܝܗܘܐ ܪܘܚܐ ܕܩܘܕܫܐ، ܫܘܒܚܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܢܣ، ܗܫܐ ܘܚܘܪܙܒܢ ܘܠܥܠܡ ܥܠܡܝܢ. ܘܡܬܩܕܫ ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܢܐ ܡܥܡܕܢܐ ܠܟܝ، ܐܡܬܐ ܕܡܫܝܚܐ ܡܪܝܡ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܫܝ ܪܫܐ. ܡܫܝ ܪܫܐ. Голову. ܡܝ̈ܐ ܕܡܕܒܪܢܘܬܐ، ܪܘܪܝܢ ܡܪ ܣܘܥܪܢܐ ܕܡܝ̈ܐ ܕܡܕܒܪܢܘܬܐ، ܘܙܟܝܐ ܬܫܥܝܬܘܢ ܠܡܠܘܠܘܬܐ ܕܟܝܢܐ، ܚܢܢ ܓܪ ܡܢ ܫܘܪܝܐ ܕܗܘܝܐ، ܩܒܠܢܐ ܠܐܝܩܪܐ ܕܚܐܪܘܬܐ، ܒܝܗܒ ܡܣܬܝܢܘܬܐ ܣܛܐ ܡܛܠ ܒܝܫܬܐ. ܐܠܐ ܒܓܠܝܢܐ ܕܒܘܣܪ ܕܝܚܝܕܝܐ ܕܡܢܟ ܐܠܗܐ ܡܠܬܐ ܐܦܢܝܬܢ ܠܘܬܟ ܘܫܘܝܬܢ ܕܢܕܥܟ. ܘܪܝܡܬܝ ܠܡܘܟܟܐ ܕܟܝܢܢ ܒܢܣܝܒܘܬܐ ܕܪܫܝܬܢ، ܘܣܡܬܢ ܝܪܬܐ ܕܛܒܬܐ ܕܥܬܝܕܢ ܘܠܐ ܥܒܪܢ، ܘܚܕ ܡܛܐ ܙܒܢܐ ܕܠܐ ܡܣܟܢ ܘܝܢ ܠܣܝܡܬܐ ܒܢܝܐ ܘܠܦܘܪܩܢܐ ܕܦܓܪܝܢ ܘܢܦܫܬܢ. ܝܗܒܬ ܠܢ ܪܗܘܢܐ ܕܒܘܝܐ ܒܛܝܒܘܬܐ ܕܪܘܚܐ ܕܩܘܕܫܐ، ܗܕܝ ܡܬܢܣܒܐ ܡܢ ܪ̈ܙܐ ܩܕܝܫ̈ܐ ܕܥܡܕܐ ܪܘܚܢܝܐ. ܐܝܟ ܕܐܦ ܝܘܡܐ ܢܩܪܐ ܩܪܒܬ ܐܡܬܟ ܗܕܝ ܘܠܒܫܐ ܠܡܘܗܒܬܟ ܗܕܝ، ܘܐܬܚܪܬ ܡܢ ܚܫܐ ܠܚܛܝܬܐ، ܘܗܘܬ ܗܕܡܐ ܕܟܝܐ ܒܦܓܪܐ ܕܡܫܝܚܐ، ܕܗܘܝܐ ܪܫܝܬܐ ܕܚܝܝܢ، ܘܡܣܟܝܐ ܬܛܪܝ ܘܛܝܒܘܬܟ ܒܚܝ̈ܐ ܠܚܦܝ. ܐܡܝܢ. ܐܢܐ ܪܫܡܢܐ ܠܟܝ ܒܐܬܐ ܕܨܠܝܒܐ، ܘܡܫܪܪܢܐ ܠܟܝ ܒܡܪܘܢܐ ܕܦܘܪܩܢܐ، ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܝܬܠܗ ܐܟܠܝܠܐ. ܡܬܩܛܪ ܐܟܠܝܠܐ ܕܡܪܝܡ ܠܚܕܘܬܐ ܘܠܦܨܝܚܘܬܐ، ܘܠܥܕ ܥܐܕܐ ܛܒܐ، ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܪܗܘܢܐ ܕܪܘܚܐ ܕܩܘܕܫܐ ܕܩܒܠܬ ܘܪܙܐ ܕܡܫܝܚܐ ܕܢܣܒܬ ܘܪܫܡܐ ܕܚܝ̈ܐ ܕܫܩܠܬ، ܚܝ̈ܐ ܚܕܬܐ ܕܩܢܝܬ، ܘܙܝܢܐ ܙܕܝܩܘܬܐ ܕܠܒܫܬ، ܗܘ ܢܛܪܚ ܡܢ ܒܝܫܐ ܘܚܝܠܘ̈ܬܐ، ܘܢܩܕܫ ܗܕܡܝܟ ܒܗܝܘܬܐ، ܢܗܘܐ ܠܟ ܪܫܡܐ ܗܢܐ ܕܫܩܠܬ ܠܛܒܬܐ ܕܥܬܝܕܢ ܘܠܐ ܥܒܪܢ، ܒܓܠܝܢܐ ܕܡܪܢ ܝܫܘܥ ܡܫܝܚܐ، ܘܥܠܡܐ ܚܕܬܢ ܩܝܡܟ ܡܢ ܝܡܝܢܗ، ܬܣܩ ܫܘܒܚܐ ܘܬܘܕܝܬܐ ܘܣܓܕܬܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܪܢܫܐ، ܘܦܝܫܐ ܩܛܝܠܐ، ܘܩܝܡ ܡܢ ܡܝܬ̈ܐ ܦܢܛܝܘܣ ܦܝܠܛܘܣ، ܡܝܬ ܠܗ ܘܦܝܫ ܠܗ ܩܒܝܪܐ، ܩܡ ܠܗ ܝܘܡܐ ܕܬܠܬܐ ܐܝܟ ܕܟܬܝܒܐ، ܘܣܠܩ ܠܗ ܠܫܡܝܐ، ܬܝܒ ܠܗ ܠܝܡܝܢܐ ܕܐܒܐ، ܘܡܢܕܪܫ ܒܬ ܐܬܐ ܕܝܢ ܡܝ̈ܬܐ ܘܚܝ̈ܐ. ܚܕ ܪܘܚܐ ܕܩܘܕܫܐ، ܪܘܚܐ ܕܫܪܪܐ، ܗܘ ܕܟܐ ܛܠܒ ܡܢ ܒܒܐ ܒܪܘܚܐ ܡܚܝܢܐ. ܒܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝܬܐ، ܡܥܡܘܕܝܬܐ ܘܕܡܘܕܝܬܐ، ܫܘܬܦܐ ܕܚܛܝ̈ܐ ܘܩܝܡܬܐ ܕܦܓܪܐ ܘܚܝ̈ܐ ܕܥܠܡ ܥܠܡܝܢ. ܟܕ ܥܒܕܝܢܢ ܩܘܡܝܢ ܟܢܪ̈ܐ ܚܕܬ̈ܐ، ܘܠܐ ܙܝܢܢ ܕܣܦܘ̈ܬܐ ܢܘܗܪܢܝ̈ܬܐ. ܐܫܘܢ ܡܪ ܕܗܘ ܦܪܝܣܝܐ ܕܡܢܟ، ܢܨܠܝ ܩܕܡܝܟ ܨܠܘܬܐ ܕܟܝܬܐ ܘܩܕܝܫܬܐ. ܗܝ ܕܐܠܗ ܦܘܡܟ ܝܚܝܢܐ ܠܬܠܡܝ̈ܕܝܟ ܫܪܝܪ̈ܐ ܒܢܝ̈ ܪܙܝܟ. ܕܟܠ ܐܡܬ ܕܡܨܠܝܬܘܢ، ܐܚܢܢ ܗܘܝܬܘܢ ܡܨܠܝܢ ܘܡܘܕܝܢ ܐܢܬ ܡܠܟܘܬܘܟ، ܗܘܐ ܨܒܝܢܘܟ، ܗܘܐ ܒܫܡܝܐ ܘܒܐܪܥܐ. ܗܒ ܠܢ ܠܚܡܐ ܕܣܘܦܩܢܐ ܝܘܡܢܐ، ܘܫܒܘܩ ܠܢ ܚܘܒܐ ܕܦܩܕܢ̈ܐ، ܐܚܢܢ ܐܚܢܢ ܫܒܝܩ ܠܢ ܚܝܒ̈ܐ. ܠܐ ܡܥܒܪܬ ܠܢ ܠܢܣܝܘܢܐ، ܐܠܐ ܚܠܨ ܠܢ ܡܢ ܒܝܫܐ. ܒܐܝܕܘܟ ܝܠܗ ܡܠܟܘܬܐ ܘܚܝܠܐ ܘܡܫܒܘܚܬܐ ܠܥܠܡ. ܐܡܝܢ، ܐܡܝܢ. ܒܒܐ ܘܒܪܘܢܐ ܘܪܘܚܐ ܩܕܝܫܐ ܠܥܠܡ. ܐܡܝܢ، ܐܡܝܢ. ܦܓܪܐ ܕܡܪܢ ܚܝܐ ܠܥܠܡ. ܒܐܝܕܐ، ܒܐܝܕܐ ܣܝܕܐ. ܒܐܝܕܐ، ܫܘ ܚܝ. ܟܘܫܝ. ܘܕܪܝ ܠܗ. ܦܓܪܐ ܕܡܪܢ ܚܝܐ ܠܥܠܡ. ܦܓܪܐ ܕܡܪܢ ܚܝܐ ܠܥܠܡ. ܦܓܪܐ ܕܡܪܢ ܚܝܐ ܠܥܠܡ. ܦܓܪܐ ܕܡܪܢ ܚܝܐ ܠܥܠܡ. ܡܪܢ ܚܝܐ ܠܥܠܡ. ܡܪܢ ܚܝܐ ܠܥܠܡ. ܦܓܪܐ ܕܡܪܢ ܚܝܐ ܠܥܠܡ. ܚܝܐ ܠܥܠܡ. ܦܓܪܐ ܕܡܪܢ. ܡܘܕܝܐ ܘܠܡܢܕܝ، ܘܠܡܫܒܚ ܠܫܡܐ ܕܫܝܢܐ ܕܪܒܘܬܐ. ܢܫܪܝ ܐܡ ܪܘܚܢܐ ܠܫܡܟܘܢ ܩܕܘܫ، ܘܐܘܪ̈ܙܐ ܕܡܥܒܪܐ، ܘܪܘܚܐ ܕܩܘܕܫܐ. ܕܒܛܝܒܘܬܗ ܘܪ̈ܚܡܘܗܝ ܐܫܝܢܐ ܡܠܬܐ ܘܦܓܪܐ ܘܕܡܐ، ܘܥܒܕܐ ܫܩܠܢ ܘܫܩܠܝܢܐ ܚܘܣܝܐ ܕܚܘܒܐ ܘܫܘܒܩܢܐ ܕܚܛܝ̈ܐ. ܗܝܟܠܐ ܕܒܫܡܝܐ ܐܒܪܗܡ. ܘܐܢ ܣܬܪܝ ܘܐܢ ܢܛܪܝ ܘܬܚܬ ܚܘܦܢܐ ܕܒܛܝܠܘܬܗ ܡܢ ܟܠ ܚܝܢܝ ܘܣܝܐ. ܗܫܡ ܘܟܪܙܘܢ ܘܠܥܠܡ ܥܠܡܝܢ. مناسبة. ܝܐ ܢܒܣܡ. ܝܕܝܬܐ ܨܘܪܬܐ ܕܣܝܕ، ܝܕܝܬܐ. Давай.